መርሐባ ብኩም ሓይሳም ሙተቅብለትና፣ ከፎ ህሌኩም? ለእግል ዮም ድሉይ ለሀላ አክባር ቀበት ዐድ ወካርጅ እግል ንቀድም እግልኩም ቱ። ከሰልፍ ለዐባይ ርእሱ። ምን አርእስ አክባር ተፋሲሉ እግል ንእቴ። ዲብ እቅሊም ምግብ ስካን ምዴርየት ጋላ ነፍሒ፣ ፓራዲዞ ወአርበዕተ አስመረ እግል ግዱዓም ጀሀት ሰዳየት አላት ወዱ ህለው። እብ አሳስ እሊ፣ ስካን ደገጊት፣ ዐዲ ረእሲ፣ ሰልዐት ዳዕሮ፣ ዐዲ ገምበሎ፣ ዐዲ አምዘማት፣ ዐዲ አበይቶ፣ ዐዲ ጓዕዳድ ወዳዕሮ ቃውሎስ እብ አፍራድ ወእብ ደገጊት እድዋሮም ለህለው ግዱዓም ለወዳወ ሰዳየት ግሩሽ ወአላት፣ ዲብ ዳዕሮ ቃውሎስ ሰለስ ሰብ ቤት እግል 12 ሰብ እጃር፣ ዲብ አርበዕተ አስመረ ህዬ ሰቡዕ ሰብ ቤት እግል 43 ሰብ እጃር ምን ሐተ እስክ ሰለስ ሸሀር እጃር ሳምሐዎም። እሊ ክእነ ዲብ እንቱ፣ ዩሳም ጀሀት እዳረት ምዴርየት ፓራዲዞ ለአትፋገረው ዝያድ 140 አልፍ ናቅፋ ናይ አላት ሰዳየት እግል 277 ግዱዓም ትዋዘዐ። ትበረዓት ሸዐብ ምን ዐድ ወካርጅ እበ አትደቀበት ገበይ ዲብ ለአተላሌ ለህለ ዲብ ወክድ፣ ዝያድ 25 ሚልዮን ናቅፋ እግል መዳፍዐት ሕማም ኮሮና ቫይረስ ክምሰል ተህየበ፣ አምዕላይ ተቅሪር ውዛረት ዓፍየት አትአመረ። እብ አሳስ ለተቅሪር፣ ዲብ ኩሉ ወጠን ለህለው ሸቀለ ውዛረት ተዕሊም 15 ሚልዮን ናቅፋ፣ ሸቀለ ውዛረት ሐርስ ምግባይ መክተብ ወመክተብ አቃሊም ዝያድ 6 ሚልዮን ወ200 አልፍ ናቅፋ፣ አንፋር ውዛረት እዕላም ናይ ወርሕ መህየቶም እብ ዓመት ኦሮት ሚልዮን ወ219,742 ናቅፋ፣ ሸቀለ ምግባይ መክተብ ውዛረት ዐመል ወረዓየት እጅትማዕየት፣ መአሰሰት ስናዓት እግር ወእደይ፣ መአሰሰት ረዓዮት የታይም ወመዓስከር ምስኩናም ደንደን 835 አልፍ ናቅፋ፣ መሕበር ሸቀለ ውዛረት ዐመል ወረዓየት እጅትማዕየት 20 አልፍ ናቅፋ፣ ምግባይት መክተብ መሕበር ወጠን አወልድ አንሳት ኤሪትርያ 400 አልፍ ናቅፋ፣ ሸቀለ ውዛረት ጣቀት ወመዓድን 250 አልፍ ናቅፋ፣ ሸቀለ ሸሪከት ብና ብድሆ ህዬ 150 አልፍ ናቅፋ ትባረዐው። ሕድ እበ ሸቢህ ለጅነት ወጠን ኦሎምፒክ ኤሪትርያ ወፌዴሬሽናት ርያደት ኤሪትርያ 200 አልፍ ናቅፋ፣ ክዳማት ኦዲት HLB አብርሃም ኢሳቅ 200 አልፍ ናቅፋ፣ መፍርየት ሐሊብ ደዋይሕ መንደፈረ 100 አልፍ ናቅፋ፣ መአሰሰት ዘርእ ወንዋይ ፈርዕ ምዴርየት ደቀምሐሬ 64,319 ናቅፋ፣ መሕበር መዳርስ ሰወጎት አቅሊም ምግብ 50 አልፍ ናቅፋ፣ ክዳማት ማይ ሸዐብ ተክሬሬት 50 አልፍ ናቅፋ፣ ለጅነት ማይ ዐድ እብርሂም 40 አልፍ ናቅፋ፣ ደብረ ሰላም መድሃኒ አለም ሰበኻ 50 አልፍ ናቅፋ፣ ሸቀላ ቴክኖ ጋርደን 41,533 ናቅፋ፣ መአሰሰት ዋስኮ 14,080 ናቅፋ፣ መሕበር ሸቀለ ሸሪከት ብና ባድመ 10 አልፍ ናቅፋ፣ ሰብ ምህነት ሻባት አንፋር መአሰሳት ተዕሊም ውቁል ላተን አንሳት 5 አልፍ ናቅፋ፣ መአሰሰት መርመር ማቴዎስ ገብረሃርያት 5 አልፍ ናቅፋ፣ ጣሑነት እክል አስመራ እብ ስም አሰይድ ገብረአብ ዘካርያስ 5 አልፍ ናቅፋ፣ በዐል አናን ጀነራል ትሬዲንግ 2 አልፍ ናቅፋ፣ መሕበር ተዓውን ሐሪሽ ህዬ 500 አልፍ ናቅፋ ትባረዐው። እሊ ክእነ ዲብ እንቱ፣ ዲብ ጀርመን ለነብር አሰይድ መሐሪ እንግዳ፣ ዲብ እዳረት ምዴርየት ሰምበል ዲበ ህሌት ቤቱ ለነብሮ ክልኦት ነፈር፣ ምን ወርሕ አብሪል 2020 አስክ ሕማም ኮሮና ቫይረስ ምን ኤርትርያ ሰርት እጃር ሳምሖም ዲብ ህለ፣ ዲብ ስካን ሆላንድ አሰይድ ሰለሙን ሀብተጽዮን ህዬ፣ ዲብ አስመራ፣ መዲነት አስመረ ባካት እንዳ ጀርመን ዲበ ህሌት ቤቱ ለነብሮ ክልኦት ሰብ እጃር፣ ምን ወርሕ ማዩ 2020 ለለአነብት ናይ ሰለስ ወርሕ ክራይ መሕከዮም። ዲብ እቅሊም ዐንሰበ ምዴርየት ሐልሐል ወሐጋት ምን ሸዐብ ለተአሰሰ ልጃን፣ እግል ሰዳየት ጉድዓም ዓይላት ገብእ ለሀለ ወራታት እት ልትዓወነ ለትትሐመድ ክድመት ሰርግለ ህለየ። ለፈግረ መምርሕ እብ ዋጅብ ዲብ ፍዕል ልውዕል ክም ሀለ ለሐበረው ወካይል ኤሪና፣ ዶር ሰብ ምራድ ኖስ ሸባባት እትሊ መጃል እሊ ወጃምዕ ሰዳየት ለለአደምዕ ክም ሀለ ሸርሐው። እብ አሳስ ለትገብእ ለህሌት መዓወነት ሰማን እዳራት ደዋይሕ ምዴርየት ሐልሐል እግል 480 አፍራድ ወዓይላት 120 ኩንታል እክል፣ ዲብ ሐጋዝ እዳረት ደዋይሕ እንጭናቅ፣ ግላስ፣ ኢዳምር፣ በጉ፣ አሸረ፣ ባዶብ፣ ዐድ ፋካይ ወፋና እብ ዓመት ሐድ 232 ኩንታል እክል። ሰብ ለትፈናተየ መአሰሳት ወትጃር መዲነት ሐጋዝ ለአትፋገረው 32 ኩንታል እክል ወ30,000 ናቅፋ ህዬ እት 126 ጉድዓት ዓይላት ትዋዘዐ። እምበል እሊ፣ እስብዳልየት ዐስከርየት ግላስ 15 ኩንታል ስከር፣ ዐደስ፣ ሩዝ፣ ፊኖ እተ ክምሰልሁመ 40 ሊትሮ ዜድ እግል ጉድዓም ዓይላት ሰዳየት ዲብ ወዴ። በዐል ፈንድቅ አማን መዲነት ሐጋዝ ህዬ፣ ሕማም ኮሮና ቫይረስ እስክ በዴ፣ ውዛረት ዓፍየት እግል ትትነፈዕ እቡ ሰለመቱ። እብ ጀህት ብዕደት፣ ዲብ ምዴርየት ሐልሐል እግል ህሌት ሓለት እንዴ አመሳመሰየ፣ ዐውል ዲብ ረአስለ ወሰከየ መአሰሳት ምስዳር ሻፍገት ሰበት ነስአት፣ ለዐውል ዲባ ለዐለዩ ክምሰል አቅበለ ለሐብሬ እብ ተውሳክ ሐበረ። እት እቅሊም ዐንሰበ ምዴርየት ሐልሐል አስማጥ ወሀበሮ ልትበነ ለሀለ መአሰሳት ክዳማት እጅትማዕየት፣ ናይ ዓፍየት ወተዕሊም እት ረአስለ ጋብእ ለጸንሐ፣ እት ጠወሮትለ ልትሄብ ለዐለ መአሰሳት ክዳማት ዶር ዐቢ እግል ለህለ እግለን ክምሰል ቀድር ስካን ለምዴርያት ሸርሐው። እት ፈርዕ ዐማር ብና አቅሊም ዐንሰበ መስኡል ፈርዕ ወመታብዐት መሻርዕ ሴድያይ መሀንድስ አሮን ምሕረተአብ፣ እብ ሰበትለ መአሰሳት እግል ኤሪና ተህበየ ሐብሬ፣ እት መዳርስ እብትዳእየት ለህለ ነቁስ አፍሱል እግል ባልሖት እብ ሐድ 24 ሚልዮን ናቅፋ ልትበነ ለህለ መአሰሳት እት ሽብህ መዳይን ሐልሐል፣ አስማጥ፣ እዳረት ደዋይሕ ግርግር፣ ኤራ፣ ሻከ ወወግሬት ክምሰልሁመ እት ምዴርየት ሀበሮ፣ እዳረት ደዋይሕ መዝረት፣ አፍዓዩን፣ ሀበሮ ጸዕዳ፣ ቀርዖበል ወፍልፍሌ ክምሰልተን ዋደሐ። እምበል እሊ፣ እት መድረሰት እብትዳእየት ጸማይም ከረን ስስ ሐዳይስ አፍሱል ወመስከብ ደረሰ፣ እት ምዴርየት ዐድ ተከሌዛንመ እግል መሻክል ምስክና ገሮብ ወዐቅል ለቦም ለትከድም መድረሰት እብትዳእየት ለከምክም፣ ዓመተን 10 መዳርስ ወወሱክ አፍሱል ገሌሁ ብኑይ እት ሀለ፣ ገሌሁ ህዬ እት ሽቅል ክምሰል ሀላ ትሸርሐ። ሴድያይ መሀንድስ አሮን ምሕረተአብ እባ እንደ እትላ፣ እዳረት ደዋይሕ ሀዊሽ እት ምዴርየት ሀበሮ፣ እዳረት ደዋይሕ ቀርዖበል ወገርበት እት ምዴርየት ሐልሐልመ እት እዳረት ደዋይሕ ቀርጸት ረውዳት ልትበነ ክምሰል ሀላ ሸርሐ። እሊ ክእነ እት እንቱ፣ እት እዳረት ደዋይሕ ቀርጸት ምዴርየት ሐልሐል እብ 7.5 ሚልዮን ለትበኔት አፍረዓት ውላደት፣ ከሽፍ፣ ፈሐስ፣ ፈርማሽየት፣ ወመትጸበሪ ሐማይም፣ አካን ጀርቤ በህለት መዕመል ወመስከን ሸቀለ ለትከምክም መርከዝ ዓፍየት እግል ክድመት ዱሊት ክምሰል ህሌት አብርሀ። እት ምዴርየት ሐልሐል ሐቴ መርከዝ ዓፍየት፣ ክልኤ ክሊኒክ፣ ክልኤ ረውዳት፣ ሰማን ረውዳት ሙጅተማዕ፣ 10 እብትዳእየት፣ ስስ ምግባይት፣ ክልኤ ካልኣይት ደረጀት ወስስ ናይ ዐረዮት እብ ዓመት 34 መአሰሳት ተዕሊም ሀለየ። ሓይሳም ሙተቅብለትነ ለእስክ እለ ለትቀርአ አክባር ቀበት ዐድ ቱ ለዐለ። አዜ ለዲቡ ነትዐዴ አክባር ካርጅ ቱ። ለጅነት አምን መነዘመት ምጅልስ ቅራን እት ረአስ ኢራን ጋብእ ለህላ ሐዝር ጽዋር እግል ልትራየም አምሪካ ትላኬት። ወዚር ካርጅየት አምሪካ ማይክ ፖምፖዮ፣ ኢራን ወራታት ኑክሌስ እብ ለፈይሐ ተአተላልዩ ክምሰል ህሌት ሐቆለ ትቃወመት፣ ጽዋር እግል ኢተአዝቤ ወእግል ኢትትዛቤ ዲብ ረአሳ ለገብአ ሐዝር ዝያድ እግል ልተረድ እት ዮም 25 አብሪል አትፋቀደ። ኢራን እትለ ሐልፈ ቅሩብ አምዔላት ለወዴቱ ናይ ሰልፍ ንድአት ሳተላይት ዐስከሪ፣ ክፋል ጠወሮት ወራታት ኑክሌስ ኢራን ክምሰልቱ እዳረት ርኢስ ዶናልድ ትራምፕ ሸክ ህሌት። ምናተ፣ ኢራን ለጀርቤ ናይ ዐስከርየት መቅደረታ እግል ተአተርድ እንዲኢኮን፣ እግል ብዕዳት ድወል ክምሰል ኢለአዜ ሐበረት ከህሌት። እሊ ክእነ ዲብ እንቱ፣ እትሓድ አውሮጳ ዲብ በራምጃት ኑክሌስ ኢራን ሐዝር እግል ልግበእ አምሪካ ትላኬት። አምሪካ ምነ ዲብ ሰነት 2015 ለትባጽሐት እትፋቅየት ኑክሌስ ኢራን ሐቆለ ፈግረት፣ እት ረአስ ኢራን እብ ደጋጋም ሐዝር ዲብ ትወዴ ክምሰል ጸንሐት ለልትፈቀድ ቱ። እብ ሰበብ ለምስዳር እት ፍንጌ ክልኢተን ለድወል ለጸንሐት ኢመፋሀመት ዲፕሎማስየት ዐስከርየት ዲብ ለትወቀለት ደረጀት ባጽሐት ክምሰል ህሌት ተቃሪር ለሐብር። ወዚር እስራኤል ባንያሚን ነተንያሁ ምስል ሜርሓይ ናይላ መትቃወመት ሕዝብ ቤን ጋንተዝ እንደ ገብአ፣ ሕኩመት እግል ለአስስ ለትባጽሐት እትፋቅየት ለልትቃወም አሴራር ሸዐብ ገብአ። እብ አላፍ ለልትዐለቦ ውላድ እስራኤል ዮም 26 አብሪል ዲብ መዲነት ቴል አቪቭ እተ ለወደው አሴራር ሰላም፣ ለእትፋቅየት ናይ መትባዳይ ሸክወት ቅድምት ዲቡ ለህሌት ወዚር እስራኤል እግል አድሐኖት ሀደፍ ለበ ክምሰልቱ ሸክወቶም ቀደመው ከህለው። ወዚር ቤንያሚን ነታንያሁ ወቤኒ ጋንተን ናይ ሓለት ብጽዓ ሕኩመት እግል ልትአስሶ እት ዮም 20 አብሪል ክም አተፈገው ተቃሪር ሸርሖም። ቀደም ለእትፋግየት እስራኤል እጅዋእ ኦሮት ሰነት አርበዕ መረት ዕሙማይ ሕርያን እግል ቲዴ ክምሰል ኢሰርራ መሐልሊን ስያሰት ፈርሀቶም ዲብ ሸርሖ ጸንሓም ቶም። ክልኢቶም ለሩአሳ ቀደም እላ ለገብአ ሰለስ ሕርያን ካፊ ክርሲ ሰልጠት ሰበት ኢረክበው። ዲባ ደውለት ሕኩመት ሐዳስ እግል ትትአሰስ ክምሰል ኢቀድረት ልትፋቀድ። እብ ሰበብ እሊ ህዬ ለደውለት ዲብ ክቡድ ናይ ስያሰት ኢመስኩበት አትየት ክምሰል ህሌት ሙተቅብለት ሸርሖ። ሓይሳም ሙተቅብለትና መታብዐትኩም ዲብ ነሐምድ ለእግል ዮም እድልዮም ዐልና አክባር ቀበት ዐድ ወካርጅ ዲብ ልትሃም ሀላ፣ አዜ ታብዕ ታርፍ ለሀላ በራምጅና እግል ነሓልፈኩም ቱ ወደሐን መየው።